ଆସନ୍ତୁ ଆଜି ବନେଇବା କଦଳୀ ମଞ୍ଜା ରାଇ। କଦଳୀ ମଞ୍ଜା ରାଇ ବନେଇବା ପାଇଁ କଦଳୀ ମଞ୍ଜାକୁ ଭଲ ଭାବରେ ଚୁନ ଚୁନ କରି କାଟି ଦେଇଛି। ବାଇଗଣ ଆଳୁ ମିକ୍ସ କରିକି ତାକୁ ଭଲ ଭାବରେ ଧୋଇଦେବା। ଧୋଇ ସାରିଲା ପରେ ତାକୁ ଗୋଟେ ଚାଙ୍ଗୁଡ଼ିକି ଛାଣିକି ରଖିଦେବା। कदली मंजा राई प्रस्तुत हो सारी। आपण मैंने निश्चय को घरे बनाइबे आ टेस्ट करी कमेंट रे कहिबे केमती हेची। आ प्रज्ञा टेस्ट करुची। आपण मानकु मो वीडियो भल लागी ताले सब्सक्राइब करिया को भूलिबेनी। जय जगन्नाथ।